ଆଜ୍ଞା, ନମସ୍କାର। ଆମେ ଆଦ୍ୟ ଶକ୍ତି ଦଣ୍ଡ ନୃତ୍ୟ ମାଲପାମୁଣ୍ଡା। ତ କାଏଲ୍ 17 ତାରିଖ ଦିନ, 16, 16, 17। 17 ତାରିଖ ଦିନ ଆଜି ଆମେ ନୂଆପଡ଼ା ଜିଲ୍ଲା ବୁଦ୍ଧିକୁମନାରେ ଆଜି ତାମାନେ ଦଣ୍ଡ ନୃତ୍ୟ କରବାର୍ ଲାଗି ଆସିଛୁଁ। ଆର୍ ଆମର୍ ହାଇ ସ୍କୁଲରେ ଏଟା ଆମେ ରହିଛୁଁ। ଗଲା 16 ତାରିଖ ଦିନ ଆମେ ଆମର୍ ତୁରେକେଲା ବ୍ଲକର ଢୋଲମାନ୍ଦଲ ଗ୍ରାମରେ ବିଶ୍ୱକର୍ମା ପୂଜା ଦଣ୍ଡଟା କରିଥିନୁ। ଆର୍ ଆଜି ଆସିକରି ତାମାନେ ବୁଦ୍ଧିକୁମନାରେ ଏଟା ଆମେ ଆଜି ଅଛୁଁ। ତ ଆମର୍ ପାଖର୍ ପାଖର୍ ଆମର୍ କାଣ୍ଡିତରା ଆଉ ଇଆଡ଼କେ ଉଦେନବନ୍ଦ, ଯେନ୍ ଆଜ୍ଞା ମାନେ ପାଖେ ପାଖେ ଅଛନ୍, ପାଖର୍ ପାଖର୍ ଗାଁ ମାନେ ଆମର୍ ଦଣ୍ଡ ନୃତ୍ୟ ଆଜି ଦେଖବାର୍ ଲାଗି ଆସୁନ୍। କାଟ ତାଲି ଆର୍ ଖୁବ୍ କଥା ମାମୁଁ। ହଁ, ଇହାଦେ ଆପଣମାନେ ଆସୁନ୍, ଆମର୍ ଦଣ୍ଡର ମ୍ୟାନେଜର ଆଜ୍ଞା ଭଗବାନ ବାଗ ଇ ଜାଗାରେ ଉପସ୍ଥିତ ଅଛନ୍, ତାଙ୍କର୍ ସାଙ୍ଗେ ଇହାଦେ କଥାବାର୍ତ୍ତା ଟିକେ ଆପଣମାନେ ହେବେ। ଆମେ ଦଣ୍ଡୁଆ ପାର୍ଟି ଆଜ୍ଞା ମାନେ ବି ସମସ୍ତେ ଆଜ୍ଞାରୁ କିଛି କଥାଟେ ଆମେ ବି ଶୁଣବାର୍ ଅଛି। ଆଜ୍ଞା ନମସ୍କାର, ମୋର ଦର୍ଶକ ବନ୍ଧୁ ନମସ୍କାର। କାଲି 16 ତାରିଖ ବିଶ୍ୱକର୍ମା ଉପଲକ୍ଷେ ଢୋଲମାନ୍ଦଲ ଗ୍ରାମରେ ପ୍ରୋଗ୍ରାମ ସରିକରି ବର୍ତ୍ତମାନ ଆଜି ବୁଦ୍ଧିକୁମନା, ନୂଆପଡ଼ା ଜିଲ୍ଲା, ବର୍ତ୍ତମାନ ସେ ଜାଗାରେ ଅଛୁ। ପାଖେ ଅନ୍ତରେ ଯେତେ ଥିବେ ଆମର୍ ଭାଇମାନେ, ଆସୁନ୍, ମଜା ମଜଲିସ୍ କର୍ମା, ଏନେ ପ୍ରୋଗ୍ରାମ କର୍ମା, ବହୁତ ଖୁସିରେ ରହେମା। ଆସୁନ୍ ପାଖେ ପାଖେ ଥିଲା ଲୋକମାନେ। ତାରୁ ଆଜି ଇନେ ସରିକରି କାଲି ଯିମା ଦିଗସରା। ତ ବମମୁଣ୍ଡା ଆଗେ ଅଛେ, ସିନ୍ଧେକେଲା ଆଗେ, ଦିଗସରା ଯିମା। ଆସୁନ୍ ଭାଇମାନେ, ମଜା ମଜଲିସ୍ କର୍ମା। ନମସ୍କାର। ହଁ ଆଜ୍ଞା ମାନେ, ଇଟା ବର୍ତ୍ତମାନ ଆମର ପୁରୁଣା ଜାଲ ବାବୁ, ଆମର ବାଣୀ ବାବୁ, ତାରପରେ ଏବର ବାଣୀ ବାବୁ ଶୁଇଛନ୍, ତାର ସାଙ୍ଗେ ଅଛନ୍ ଆମର ରାଧା ବାବୁ, ତାର ସାଙ୍ଗେ ଆମର ତାସବାଲା, ତାର ସାଙ୍ଗେ ଆମର ନିସିନିଆ ଭଜମନ ଅଛନ୍, ତାର ସାଙ୍ଗେ ଆମର ଭିଡିଓ ଡ୍ରାଇଭର ଅଛନ୍, ତାର ସାଙ୍ଗେ ସାଙ୍ଗେ ଆମର କୃଷ୍ଣ ବାବୁ ଅଛନ୍, ତାର ସାଙ୍ଗେ ଭାଇମାନେ ଆସ, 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 ଏ ଭାଇମାନେ ଆସ, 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 ଆସ। ବାବୁ, ତୁମେ କେନ୍ ଗାଁର କି? ବୁଦ୍ଧିକୁମନା। ବୁଦ୍ଧିକୁମନା। ଏ ଭାଇ ଜଣେ ଆମର ବୁଦ୍ଧିକୁମନାର। ବହୁତ, ତୋର ନାଁ କେନା ଭାଇ? ମନୋଜ ପଟେଲ। ଆଜି ଦଣ୍ଡ କର୍ମା, କେନ୍ତା ଲାଗବା? ମଜା ଲାଗବା। ବହୁତ ଖୁସିରେ ରହମା। ହଁ। ମଜା ମଜଲିସ୍ କର୍ମା। ଏନ୍ଜୟ କର୍ମା ବହୁତ। ଏନ୍ଜୟ କର୍ମା। ବସ୍, ଧନ୍ୟବାଦ। Thank you ଦା। ଇଟା ବିଶ୍ୱକର୍ମା ମନ୍ଦିର ପାଖେ ଫେର୍ ଅଛୁ। ଇଟା ଆଗେ ଆମର ଗାଡ଼ି ବି ଅଛେ ଫେର୍।